ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་ཀྱི་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཁག་ཚང་མའི་ནང་ཐུགས་འགན་གནང་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་གཙོ་བོ་རྒྱལ་སྲས་ཞི་བ་ལྷའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་བོ། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་སེ་དོན་ཚན་སྣ་གསུམ་ཡོད་མཁན་ནི་ནང་ནས་བར་དུ་དགེ་བ་གཞུང་དོན་འཆད་པའི་སྐབས་ཡིན་ནོག། ད་དེ་བོ་ལ། ད་ལེའུ་10ཡོད་མཁན་ནི་ནང་ནས་ལེའུ་གཉིས་པ་སྡིག་པ་བཤགས་པའི་ལེའུ་ཞུ་མཁན་བོ་ཡིན་ཀྱག། ད་དེ་ལེའུ་ལ་ལེའུ་གཞུང་བཤད་པ་ཞིག་ནང་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་སྐབས་ཡིན་ཙོག། ད་གཞུང་བཤད་པ་བོ་ལ་རྩ་བའི་ས་བཅད་མཆོད་པ་འབུལ་བའི་ཡན་ལག། ཕྱག་འཚལ་བའི་ཡན་ལག། སྐྱབས་སུ་འགྲོ་བའི་ཡན་ལག། སྡིག་པ་བཤགས་པའི་ཡན་ལག་ཞུས་ཏེ་སྣ་ཁ་བཞི་ཡོད་མཁན་ནི་ནང་ནས་མཆོད་པ་འབུལ་བའི་ཡན་ལག་ཟེར་སྐབས་ཡིན་ཀྱག་ལེ། ད་མཆོད་པ་འབུལ་བའི་ཡན་ལག་པོ་ལ་དངོས་སུ་འབྱོར་པའི་མཆོད་པ། ཡིད་ཀྱིས་སྤྲུལ་པའི་མཆོད་པ། སྨོན་ལམ་སྟོབས་ཀྱི་མཆོད་པ། བླ་ན་མེད་པའི་མཆོད་པ། བསྟོད་པ་དབྱངས་ཀྱི་མཆོད་པ་ཞུས་ཏེ་སྣ་ཁ་ལྔ་ཡོད་མཁན་ནི་ནང་ནས། འོ་ད་མདང་ང་དང་དངོས་སུ་འབྱོར་པའི་མཆོད་པ་དང་ཡིད་ཀྱིས་སྤྲུལ་པའི་མཆོད་པ་གཉིས་ཀ་ཞུས་ཚར་ཏེ། ད་དེ་རིང་ང་དང་གསུམ་པའོ་སྨོན་ལམ་སྟོབས་ཀྱི་མཆོད་པ་ཞུ་མཁན་བོ་ཡིན་ཀྱག། གསུངས་པ་སང་ནི། ད་ང་དང་རྩ་བའི་ནང་ང་། དེ་ལས་གཞན་ཡང་མཆོད་པའི་ཚོགས། རོལ་མོ་དབྱངས་སྙན་ཡིད་འོང་ལྡན། སེམས་ཅན་སྡུག་བསྔལ་སིམ་བྱེད་པའི། སྤྲིན་རྣམས་སོ་སོར་གནས་གྱུར་ཅིག། གསུངས་པ་མཛད་དེ་འདུག། ད་སྤྱིར་བཏང་ནི་མདང་སྔན་ལ་ང་དང་མཆོད་པ་སྣ་ཁ་12ཙམ་ཞིག་གསུང་བ་མཛད་དོ། ད་མཆོད་པ་སྣ་ཁ་12པོ་ནང་མཉམ་པོ་མཉམ་པོ་ང་དང་རང་རང་སོ་སོའི་སྨོན་ལམ་སྣ་ཁ་12བཏབ་པ་མཛད་ཅེས། དེར་ཟུག་གི་དེ་ནི་ང་དང་མཆོད་པ་ཕུལ་ཅེས་པོ་ནང་གཅིག་པོ་ཞིག་གི་ནང་ང་མེན་པ་དེ་རིང་ང་དང་ཡང་སོ་སོ་ནས་སྨོན་ལམ་སྟོབས་ཀྱི་མཆོད་པ་ཟེར་མཁན་པོ་ཡིན་ནོག་གསུང་བ་མཛད་དེ་ནོག། ད་སྨོན་ལམ་སྟོབས་ཀྱི་མཆོད་པ་ཞུ་མཁན་པོ་ཅུང་ནི་མ་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན། དེ་རིང་སང་ལོ་ཧ་ལམ་2600སྔན་ལ། དེ་ནི་སངས་རྒྱས་བཅོམ་ལྡན་འདས་སློབ་པ་ལམ་མི་གནས་སྐབས་ལ། དེ་ནི་སྨོན་ལམ་རྣམ་པར་དག་པ་མང་པོ་ཞིག་བཏབ་པ་མཛད་དེ། དེ་བའི་བདག་རྐྱེན་ལ་བརྟེན་ཏེ་དེ་ནི་སྟོན་པ་བཀའ་དྲིན་ཅན་མངོན་པར་རྫོགས་པ་སངས་རྒྱས་ཏེ་ནོག། དེ་ན་གཙོ་བོ་བྱང་ཆུབ་སེམས་དཔའ་འོ་ན་ཡང་སློབ་པ་ལམ་གྱི་གནས་སྐབས་ལ་སྨོན་ལམ་མ་མང་པོ་བཏབ་པ་མཛད་དེ། འོ་དེ་བའི་ཁ་ནས་དེ་ནི་རྟོགས་པ་དང་ཡོན་ཏན་ཚང་མ་རྒྱུད་ལ་སྐྱེ་ཡ་མཛད་དེ་ནོག། དེ་ན་གཙོ་བོ་ད་ང་དང་རང་སོ་སོ་སྐྱེ་བོ་ཐ་མལ་པ་ཞིག་ཡིན་ན་ཡང་སྨོན་ལམ་ཟེར་མཁན་པོ་མ་ནི་ནམ་ཡིན་ན་ང་དང་བཏབ་དགོས་ཤེས་ཅན་མ་ཁག་ཆེན་མོ། ད་སྨོན་ལམ་བཏབ་པ་ན་མཉམ་པོ་སྨོན་ལམ་བཏབ་སའི་ཡུལ་སྐྱབས་ཡུལ་དཀོན་མཆོག་གསུམ། དེ་ནས་དེ་ན་གཙོ་བོ་ཁྱེད་དེ་ན་ད་ང་དང་རེ་སྨོན་ལམ་པོ་རང་གཅིག་པའི་དོན་དག་མ་ནི་མེན་པ་སེམས་ཅན་ཚང་མའི་དོན་ལ་ཐུགས་བསམ་རྒྱ་ཆེན་མོ་ནང་རགས་ཏེ་སྨོན་ལམ་བཏབ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག། ད་སྨོན་ལམ་ནང་ནས་ཡང་སྨོན་ལམ་ད་གཙོ་བོ་ང་དང་སྣ་ཁ་གཉིས་སི་ཐོག་པའི་ཁ་ནས་སྨོན་ལམ་བཏབ་ཅེས་ཤིག་མ་ནི་མེད་ཀྱག། ཅི་ཡ་ཞུ་ན་ང་དང་ཚང་མ་འཁོར་བ་དང་ངན་སོང་ལས་ཐར་ཅེས་དང་མཐར་ཐུག་བླ་ན་མེད་པ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་དམིགས་ཡུལ་གཙོ་བོ་དེ་ན་རང་རགས་ཏེ་དེ་ནི་ང་དང་ཚང་མ་སྨོན་ལམ་པོ་བཏབ་པ་མཛད་ཅེས་སི་ནོག་ཧ་ལ་ལེ། ད་གསུངས་པ་སང་ནི་དེ་ཙོགས་སི་སྨོན་ལམ་པོ་དེ་ནི་ག་ཟུག་ད། མཆོད་པ་ཕུལ་ལ་ན་མཉམ་པོ་མཆོད་པ་བོ་མདང་སྔན་ལ་ དེ་ནི་ང་དང་མཆོད་པ་ཕུལ་མཁན་དེ་གཅིག་པོ་ཞིག་མིན་པ་དེ་ལས་གཞན་ཡང་མཆོད་པའི་ཚོགས་གསུངས་འདུག། ད་མཆོད་པ་གཅིག་པོ་ཅི་ནོག་ཟེར་ན་སྨོན་ལམ་བཏབ་ཅེས་པོའང་མཆོད་པའི་གྲལ་ལ་འགྱུར་ར་ནོག་གསུངས་པ་མཛད་དེ་ཅི་འདུག་བ། ད་ག་ཟུག་ང་དང་དེ་ལས་གཞན་ཞུ་ན་མཉམ་པོ་མདང་སྔན་ལ་ང་དང་སྨོན་ལམ་སྣ་ཁ་12་དང་རགས་ཏེ་མཆོད་པ་སྣ་ཁ་12་གཙོ་བོ་ད་ཞི་བ་ལྷ་ཡི་བོ་ཁྱེར་ཏེ་ན་ཐབས་མཁས་པའི་ཐོག་ནས་དེ་ནི་ང་དང་ག་ཟུག་གི་ད་ང་དང་དམིགས་པ་ནང་རགས་ཏེ་མཆོད་པ་ཕུལ་ཅེས་ཅན་ད་དེ་མཆོད་པ་བོ་མ་ནི་དམིགས་བསལ་ལ་ང་དང་ཉམས་ལེན་ཅོ་མཁན་གུན་ནི་ཕི་ཡ་ང་དང་དངོས་སུ་འབྱོར་བའི་མཆོད་པ་བས་སང་དེ་ནི་ཚ་ལག་པ་བདག་འཛིན་ནི་སེམས་ཤུགས་ཆེན་མོ་མེད་པ་མི་ཡང་ངོམས་ཆོག་ཅན་ཅིག་མ་ནི་མ་གྱུར་མཁན་ནི་མཆོད་པ་མ་ང་ཅན་ཅིག་པོ་ཡིན་གསུངས་འདུག་བ། གསུངས་པ་འོ་དེ་ཙོགས་པོའི་སྔན་ལ་དེ་ནི་ང་དང་གསུང་མཁན་ནི་མཆོད་པ་ཚང་མ་དེ་ན་ཙོགས་པ་བདག་པོ་ཡོངས་སུ་བཟུང་བའི་མཆོད་པ་ཡིན་འགྲོ། བདག་པོ་ཡོངས་སུ་མ་བཟུང་བའི་མཆོད་པ་ཡིན་འགྲོ། འོ་དེ་ཙོགས་པ་དེ་ནི་ང་དང་མཆོད་པ་མང་པོ་ཞིག་སྔན་ནས་ཕན་ལ་གསུང་གིན་ཅི་ན་ཡོང་ས་ནོག། ད་དེ་ཚང་མ་ནང་ཁུ་བ་དེ་གཅིག་པོ་ཞིག་མིན་པ་ད་རུང་ཞུ་ཀྱང་དེ་ལས་གཞན་ཡང་མཆོད་པའི་ཚོགས་ཞུ་ན་མཉམ་པོ་ད་མཆོད་པ་ཕུལ་ཅེས་ཅན་ནི་དངོས་པོའི་ཚོགས་ད་ག་བོ་ཡིན་ཀྱག་ཞུ་ན་རོལ་མོ་དབྱངས་སྙན་ཡིད་འོང་ལྡན་ཞུ་མཁན་པོ་ཡིན་ཀྱག། ད་ཅི་ཡ་ཞུ་ན་ད་ཡི་བའི་ནང་ནས་ང་དང་ཕུལ་དང་སེ་ཕུལ་ཅེས་ཅན་ནི་དེ་ནི་ང་དང་ག་བོ་མཆོད་པ། དཔེར་ན་ང་དང་ད་དག་ས་འབུད་རྡུང་དཀྲོལ་གསུམ་ཟེར་ཏེ་ཞུ་ནོག། འབུད་པ་ཞུ་ན་ཕུལ་དང་སེ་ང་དང་སྐད་བིང་བཅུག་ཅེས་ཅན། དཔེར་ན་ང་དང་རྒྱ་གླིང་ངི་རིགས་དུང་ངི་རིགས་ཡ་དེ་ན་ཙོགས་པ་ང་དང་སུར་ནའི་རིགས་ག་ཟུག་ཞིག་ཡིན་ནའང་དེ་ཚང་མ། དེ་ནས་དེ་ན་ཙོགས་པ་རྡུང་བ་ཞུ་ན་མཉམ་པོ་རྔ། དེ་ནས་ང་དང་རྔ་རྡུང་ཅེས་ཡིན་འགྲོ། ཡ་དེ་ནས་ང་དང་རྔ་ན་ན་ད་སྣ་མིན་སྣ་ཚོགས་རྔ་སྣ་མིན་སྣ་ཚོགས་ཡོང་ང་ནོག། དེ་ཙོགས་སེ་རྔ་རྡུང་ཅེས་སི་རིགས། དཀྲོལ་བ་ཟེར་ན་མཉམ་པོ་སྦུབ་ཆལ་དཀྲོལ་ཅེས། སིལ་སྙན་དཀྲོལ་ཅེས། དྲིལ་བུ་དཀྲོལ་ཅེས། འོ་ད་དེ་ནང་དེ་ཙོགས་སེ་དེ་ནི་ང་དང་གཞན་ཡང་མཆོད་པའི་རྒྱན་ལ་གྱུར་ཏེ་ཡོད་མཁན་སྒྲ་སྙན་པོ་ཅི་དང་ཅི་ཞིག་ཡོད་ནའང་དེ་ཚང་མ་རིགས་པོ་ཞུ་ནོག། ད་དེ་ཀུན་ཅི་ནོག་ཞུ་ན་རོལ་མོ་དབྱངས་སྙན་ཞུ་འདུག། ད་རོལ་མོ་ཚང་མ་ཁྱེར་ཏེ་ན་དེ་ནི་ང་དང་བདེན་པའི་སྐད་མ་ནི་སྙན་པོ་ཅན། སྐད་པོ་དེ་ནི་ང་དང་སྙན་པོ་དབྱངས་སྙན་པོ་ཀ་བོ་ང་དང་མིའི་རྣམ་ཅོག་གི་ནང་ཚོར་ར་ན་མཉམ་པོ། ཡ་དེ་ན་ཙོགས་མི་གཅིག་པོ་མིན་པ་སེམས་ཅན་སུ་དང་སུ་ཞིག་གི་རྣམ་ཅོག་གི་ནང་ཚོར་ར་ན་མཉམ་པོ་སེམས་མི་ནང་ཁོ་བདེ་སྐྱིད་ཐོབ་ཅེས་ཅན། སེམས་མི་ནང་ཁོ་ཡིད་དུ་འོང་བ་དེ་ཟུག་གི་ང་དང་མ་སྙན་པོ་ར་ཁ་ལ་བསམ་མཁན་ནི་བསམ་བློ་འཁོར་ཅེས་ཅན་ནི་རིགས། ཡིད་དུ་འོང་བ་དང་ལྡན་པ་དེ་ཚང་མ་ཞུ་ཀྱང་དབྱངས་སྙན་ཡིད་དུ་འོང་ལྡན། སེམས་ཅན་སྡུག་བསྔལ་སིམ་བྱེད་པ་ཞུ་འགྲོ་ད། དེ་ཀུན་ནས་ཅི་ཡོད་ཀྱག་ཞུ་ན་ང་དང་དག་ས་སོ་སོའི་སྐྱེ་བོ་ཐ་མལ་པའི་དེ་ནི་ང་དང་རྣམ་ཅོག་གི་ནང་ཚོར་ར་ན་མཉམ་པོ་དེ་བོ་ལ་ང་དང་ཆགས་པ་སྐྱེ་ཅེས། དེ་ན་ཙོགས་ང་དང་ད་རོལ་མོ་དབྱངས་སྙན་མོ་ཀུན་ལ་ང་དང་ག་ཟུག་སེམས་སི་ནང་ནས་མ་ནི་དེ་སྒྲ་བོ་ང་དང་མ་ནི་འབྲལ་མ་ནི་མ་ཕོད་པ་འདུག་དགོས་ཤེས་ཅན་ནི་རིགས་དེ་ཟུག་མ་ནི་མེན་པ། ད་འབུད་རྡུང་དཀྲོལ་གསུམ་མེ་ཅན་ནི་ད་དེ་ཟུག་གི་ང་དང་རོལ་མོ་ཀུན་ནི་རིགས་ཀུན་དེ་ནི་ག་ཟུག་ང་དང་ཆོས་དང་འབྲེལ་ཡོད་མཁན། ཆོས་སི་སྒྲ་དབྱངས་དང་འབྲེལ་ཡོད་མཁན། ཆོས་སི་སྐུལ་མ་ནང་འབྲེལ་ཡོད་མཁན། གཙོ་བོ་དེ་ནི་ང་དང་མི་རྟག་པའི་འདུ་ཤེས་སྐྱེ་ཅེས་དང་འབྲེལ་ཡོད་མཁན་ནི་དེ་ཟུག་གི་ད་ང་དང་ད་སྒྲ་ཞིག་སོང་པ་སང་དེ་ཙོགས་སི་སྒྲ་བོ་ཡོད་ཀྱག་ད། དེ་ཟུག་གི་སྒྲ་བོ་སྐུལ་ལ་ན་མཉམ་པོ་དེ་འདྲ་བའི་མཆོད་པ་ཕུལ་ལ་ན་མཉམ་པོ་སེམས་ཅན་སྡུག་བསྔལ་སིམ་བྱེད་པ་ཞུ་ནོག། དེ་ནི་སེམས་ཅན་འོ་ད་ང་དང་ནམ་མཁའ་གར་ཁྱབ་སེམས་ཅན་གྱིས་ཁྱབ་པ། དེ་དག་དེ་ཚང་མ་ལ་དེ་ནི་ང་དང་ལས་དང་ཉོན་མོངས་པས་ཁྱབ་སྟེ་ཡོད་མཁན། ལས་དང་ཉོན་མོངས་པས་ཁྱབ་སྟེ་ཡོད་མཁན་ཚང་མ་སྡུག་བསྔལ་ལས་ཁྱབ་སྟེ་ཡོད་མཁན་སོང་པ་སང་དེ་ནི་ནམ་མཁའི་མཐར་ཐུག་གྱུར་པ་ཇི་ཙམ་པ། སེམས་ཅན་མ་ལུས་མཐའ་ཡང་དེ་བཞིན་ཏེ། ཇི་ཙམ་ལས་དང་ཉོན་མོངས་མཐར་གྱུར་པ། བདག་གི་སྨོན་ལམ་མཐའ་ཡང་དེ་ཙམ་མོ་ཟེར་ཏེ་འོ་ད་ཞི་བ་ལྷས་གསུང་བ་མཛད་མཁན་ནང་བཞིན་ནི། ད་ང་དང་ཚང་མས་དེ་ཟུག་གི་སེམས་ཅན་ཚང་མ་ཁྱེད་ལྟ་ན་སྡུག་བསྔལ་མ་མང་པོ་ཞིག་ཡོད། དེ་སེམས་ཅན་ཚང་མའི་སྡུག་བསྔལ་པོ་ཁྱེད་ལྟ་ན་མེད་མཁན་ཆ་ཅེས་ཞུ་ནོག། སྡུག་བསྔལ་སིམ་བྱེད་པ་ཞུ་ན། དེ་ནི་ང་དང་སྡུག་བསྔལ་ཚང་མ་ཁྱེད་ལྟ་ན་མེད་མཁན་སོང་སྟེ་བདེ་བ་སྟེར་བར་བྱེད་ཅེས་ཞུ་ནོག། ད་བདེ་བ་སྟེར་བ། ཅི་ཡ་ཞུ་ན་ད་དེ་ཙོགས་སི་ང་དང་རོལ་མོ་ནང་དབྱངས་སྙན་པོ་བོ་ནི་ཆོས་སི་སྒྲ་ནང་འབྲེལ་ཡོད་པ། དེ་ནི་དེ་ཟུག་གི་ང་དང་མི་ཞིག་གི་དཔེར་ན་ག་ཟུག་ང་དང་མི་རྟག་པ་ཟེར་མཁན་པོ་མ་ནི་བསམ་བློ་མ་ནི་མ་འཁོར་ར། ཅ་ལག་ཞིག་གི་ཁ་པད་མ་ནི་ཆགས་པ་ཤུགས་ཆེན་མོ་ཞིག་ཡོང་བ་ན། དེ་ནི་དེ་བའང་འགྱུར་བྱ་ཆ་ཅེས་ཅན་ཡིན་མཁན་ནི་ཁོའི་ཁ་མི་རྟག་པའི་ཁ་བོ་ཁྱེད་ལྟ་ན་སྒྲ་ནང་རགས་ཏེ་ཁོ་ཧ་གོ་ཐུབ་པ་ན། དེ་བའི་ཁ་ནས་ཁོ་ཙམ་ཞིག་དེ་ཅ་ལག་ནང་འབྲལ་མི་ཐུབ་ཅེས་ནི་སྡུག་བསྔལ་ཞིག་ཡོང་། དེ་སྡུག་བསྔལ་ཚང་མ་དེ་ནི་མི་རྟག་པའི་ཡིན་མཁན་ནི་བསམ་བློ་ནང་རགས་ཏེ་དེ་སྡུག་བསྔལ་པོ་ཉུང་ཆ་ཅེས་ཅན་ནི་ཐབས་ཤིག་ཁོའི་ཁ་ལེབ་བ་ནོག་ག་ལེ། བསམ་པ་ཞིག་ལེབ་བ་ནོག། འོ་དེ་ཙོགས་དེ་ནི་ག་ཟུག་ང་དང་ཡང་ད་སེམས་ཅན་ཚང་མའི་སྡུག་བསྔལ་པོ་མེད་མཁན་ཆ་ཅེས་སི་ཕི་ཡ་གསུང་བ་མཛད་དེ་ཀྱག། སིམ་བྱེད་པའི། སྤྲིན་རྣམས་སོ་སོར་གནས་གྱུར་ཅིག་གསུང་བ་མཛད་དེ། ད་སྤྲིན་རྣམས་ཞུ་མཁན་པོ། དེ་ནས་སྤྱིར་བཏང་ནས་ཁྱབ་ཆེན་མོའི་དོན་དག་ལ་གོ་དགོས་ས་ནོག་གསུངས་འདུག། ད་ཡི་བོ་ཁྱེར་ཏེ་ན་ང་དང་དེ་ནས་ད་རེས་དེ་ཙོགས་སེ་སྒྲ་དབྱངས་སེ་མཆོད་པ་བོ་ཁྱེར་ཏེ་ན་ང་དང་ཅི་ཞིག་ཆོག་ག་རེ། ད་མི་ཁ་ཅིག་གི་ཚོར་ཅེས་ཙོགས་ཤིག་དེ་ཟུག་ཅིག་མ་ནས་མེན་པ། ད་དེ་མཆོད་པ་བོ་ཁྱེར་ཏེ་ན་དེ་ནི་མ་ནས་ང་དང་ཁྱབ་ཆེན་མོའི་ནང་གོ་བ་ནམ་མཁའ་ཀ་ནས་ཁྱབ་སེ་ཡོད་ནང་དེ་ཚང་མའི་ནང་སེམས་ཅན་ཡོད་པ། དེ་ཚང་མའི་ནང་དེ་ནི་ང་དང་ལས་དང་ཉོན་མོངས་པ་ཡོད་པ། དེ་ཚང་མའི་ནང་སྡུག་བསྔལ་ཡོད་པ། འོ་དེ་ཚང་མ་མེད་མཁན་ཆ་ཅེས་སི་ཕིའ་ཁྱབ་ཆེན་མོ་ཞིག་ག་གོ་དགོས་ས་ཀྱག། ད་དེ་ཙོགས་སེ་སྤྲིན་རྣམས་སོ་སོར་གནས་གྱུར་ཅིག་གསུང་བ་ན་མཉམ་པོ། ད་མཆོད་པའི་དེ་ནི་ང་དང་ཕུལ་ལ་མཛད་མཁན་ནི་དབྱངས་སྙན་པོ་ལ་སོགས་པ་དེ་ཚང་མ་དེ་ནི་ང་དང་སྤྲིན་ནང་བཞིན་ནས་ད་མ་ནི་ག་ཟུག་ང་དང་ཁྱབ་ཆེན་མོ་ཞིག་གྱུར་ར་མཛད་དེ། འོ་ད་དེ་ཚང་མ་མཆོད་པ་ཕུལ་སའི་ཡུལ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་དེ་ནི་ཀ་བོ་ཁྱེར་ཏེ་ན་སྤྲིན་རྣམས་ཞུ་ཀྱག། ད་སོ་སོར་གནས་གྱུར་ཅིག་ཟེར་ར་ན་མཉམ་པོ་དེ་ཚང་མས་ཁྱེར་ཏེ་ན་སྙན་ནི་དབང་པོ་ཞུས་ཏེ་ད་ག་ཟུག་ང་དང་ཡང་སྙན་ཞུ་ན་ད་རྣམ་ཅོག་གི་དེ་ནི་ཆེ་རྟགས་པོ་ཡིན་ནོག་ལེ། དེ་ནི་སྙན་ནི་དབང་པོ་འོ་ད་རྣམ་ཅོག་རྣ་བའི་དབང་པོ་འོ་ད་ཚོར་ཏེ་དེ་རྣ་བའི་དབང་པོའི་སྙན་ལམ་མ་གྱུར་ཏེ་ཞུ་ཀྱག། ད་སོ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 ་དེ་ནི་ང་དང་གནས་པར་གྱུར་ཅིག་ཞུ་མཁན་ནི་ད་སྨོན་ལམ་པོ་བཏབ་པ་ཙ་ཅིག་ཡིན་ཀྱག། སོང་པ་ས་ནི་ད་དོན་དག་པོ་དེ་ནི་ང་དང་དེ་ཙོགས་སེ་དག་ས་ད་མཆོད་པ་དེ་ནི་ག་ཟུག་ང་དང་སྨོན་ལམ་ནང་རགས་ཏེ་ཡོད་མཁན་ནི་མཆོད་པ་དེ་སྨོན་ལམ་པོ་ཁྱེར་ཏེ་ན་དབྱངས་སྙན་པོ་དང་མཉམ་པོ་རགས་ཏེ་ཡོད་མཁན་ནི་ཕུལ་ཏེ་ཡོད་མཁན་ནི་མཆོད་པ་དེ་ལ་བརྟེན་ཏེ་དེ་ནི་བདག་གཞན་སེམས་ཅན་ཚང་མའི་རྒྱུད་ལ་མ་འོངས་པ་ན་དམ་པའི་ཆོས་ཀྱི་སྒྲ་རྟག་ཏུ། འོ་དེ་ནི་ང་དང་དུས་རྒྱུན་དུ་དམ་པའི་ཆོས་ཀྱི་བདུད་རྩི་ཕབ་པ་མཛད་མཁན་དེ་ཟུག་ཅིག་ག་དེ་ནི་ང་དང་འོ་ད་ང་དང་གྱུར་ཅིག་བསམ་མཁན་ནི་སྨོན་ལམ་ནང་རགས་ས་ད་དེ་མཆོད་པ་བོ་ཕུལ་དགོས་ས་ཀྱག་ཟེར་ཏེ་ད་དེ་བོ་གསུང་བ་མཛད་དེ་ཅི་འདུག། ད་ཨིས་སྟེང་ནས་དེ་ནི་ང་དང་ཡིན་ད་ས་ཅི་ཆོག་ག་རེ་ད་རྩ་ཚིག་གཉིས་པ་བའི་ནང་དམ་ཆོས་དཀོན་མཆོག་ཐམས་ཅད་དང་། མཆོད་རྟེན་རྣམས་དང་སྐུ་གཟུགས་ལ། རིན་ཆེན་མེ་ཏོག་ལ་སོགས་ཆར། རྒྱུན་མི་འཆད་པར་འབབ་པར་ཤོག་གསུང་བ་མཛད་དེ་འདུག་པ། ད་ཨི་བའི་ནང་དམ་ཆོས་དཀོན་མཆོག་ཐམས་ཅད་དང་གསུངས་པའི་གནས་སྐབས་ལ། དམ་པའི་ཆོས་དཀོན་མཆོག་ཞུ་ཀྱག། ད་སྤྱིར་བཏང་ནི་ད་སྔན་ལ་ཡིན་ན་ཆོས་དཀོན་མཆོག་གཅིག་པོ་མིན་པ་ད། ད་དེ་ནི་ང་དང་དཀོན་མཆོག་གསུམ་ཀ་ཚང་སྟེ་ཡོང་ང་ནོག། ད་དེ་ནང་ནའང་གོ་མ་དམ་པའི་ཆོས་དཀོན་མཆོག་གསུང་བ་མཛད་དེ་འདུག། དམ་པའི་ཆོས་དཀོན་མཆོག་ཞུ་མཁན་པོ་ད་འགོག་པའི་བདེན་པ་དང་ལམ་གྱི་བདེན་པ་བསྡུས་ཏེ་ཡོད་མཁན་ནི་ཆོས་དཀོན་མཆོག་ཞུ་བ་ནོག། སོང་པ་སང་ད་སྤྱིར་བཏང་ནི་ང་དང་ད་སྔན་ལ་ཞུ་མཁན་ཚོ་བ་ལུང་གི་ཆོས་ནང་དེ་ནི་རྟོགས་པའི་ཆོས་ཞུ་མེད་ད། འོ་ད་དེ་ཚོ་བས་དེ་ནི་ད་གཙོ་བོ་ལུང་གི་ཆོས་སྡེ་སྣོད་གསུམ་དང་གསུང་རབ་ཡན་ལག་12། རྟོགས་པའི་ཆོས་འགོག་པའི་བདེན་པ་དང་ལམ་གྱི་བདེན་པ་ཞུ་ས་ད་གཙོ་བོ་དག་ས་ང་དང་ཀ་བོ་འགོག་ལམ་ཐོབ་ཅེས་ཅན་ནི་དེ་ནི་ག་ཟུག་ང་དང་ལུང་གི་ཆོས་དང་སྡེ་སྣོད་གསུམ་དང་གསུང་རབ་ཡན་ལག་12་དང་དེ་ཐོབ་མཁན་ནི་དེ་ནི་ད་ལམ་གྱི་བདེན་པ། དེ་ན་གཙོ་བོ་ཁྱེར་ཏེ་ན་འགོག་པའི་བདེན་པ་ཞུ་ས་ད་དེ་ཚང་མ་ཞུ་ཀྱག། དམ་ཆོས་དཀོན་མཆོག་ཐམས་ཅད་དང་། མཆོད་རྟེན་རྣམས་དང་སྐུ་གཟུགས་ལ་གསུང་བ་མཛད་དེ་འདུག་པ། ད་དེ་ནི་མཆོད་རྟེན་ཞུ་མཁན་པོ་གཙོ་བོ་དེ་ནི་ག་ཟུག་ང་དང་ཡིན། སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་སྟེང་ནས་སྐུ་ཡི་རིང་བསྲེལ་ལ་གྲུབ་སྟེ་ཡོད་མཁན་ནི་མཆོད་རྟེན། འོ་ད་དེ་ཙོགས་སུ་དེ་ནི་ང་དང་མཆོད་རྟེན་ཞུ་ཀྱག། སོང་པ་སང་ཨི་བའི་ནང་ད་མཆོད་རྟེན་ང་དང་སྣ་མིན་སྣ་ཚོགས་མང་པོ་ཡོང་ང་ནོག། སྤྱིར་བཏང་ང་དང་རྒྱལ་ཁབ་མ་མང་པོ་ནང་ནས་དར་མཁན་ནི་མཆོད་རྟེན་ཡོང་ང་ནོག། དེ་ནི་དེ་མཆོད་རྟེན་ཚང་མ་མང་པོ་ང་དང་གཙོ་བོ་དེ་ནང་ང་སངས་རྒྱས་སི་རིང་བསྲེལ་དེ་ནི་དེ་ནང་བོར་ཏེ་ཟུང་འཇུག་གི་ཚུལ་ལ་ཕུལ་ཏེ་ནང་ཡོད་མཁན་ནི་མཆོད་རྟེན་མང་པོ་ཡོང་ང་ནོག། ད་ཡིན་ན་ཚུགས་ཀྱི་ང་དང་བོད་བརྒྱུད་ནང་པའི་བསྟན་པའི་ལུགས་ལ་མཆོད་རྟེན་ཆེན་པོ་བརྒྱད་ཞུ་སྟེ་བདེ་གཤེགས་མཆོད་རྟེན་བརྒྱད་དེ་ཡོང་ང་ནོག། ད་དེ་ཚང་མ་དེ་ཞག་གོ་མ་ནས་ག་ཟུག་ང་དང་བདེ་གཤེགས་མཆོད་རྟེན་བརྒྱད་དེ་སྐོར་ལ་ཞུས་ཚར་ཏེ་ཡིན། སོང་པ་སང་དེ་ཞུས་མཁན་པོ་དག་ས་ཡང་བསྐྱར་ཡི་ཁ་ནས་ཡིན་ནའང་འབྲེལ་ཡོད་པ་སང་ཡང་བསྐྱར་སང་ཅེས་ལ་ཕུལ་ཡིན། ད་ནི་དེ་མིན་པ་ད་ང་དང་ཡིན་མཆོད་རྟེན་པོ་ཀའོ། དེ་ནི་ང་དང་ད་མཆོད་རྟེན་མ་ནས་བཞེངས་མཛད་མཁན་མ་མང་པོ་ཞིག་ཡོད་དེ་རྒྱ་གར་ལ་ལས། དཔེར་ན་ཁྱེར་ཏེ་ན་མདོ་སྡེ་སྐལ་བཟང་ནང་ཁུ་བ་དག་ས་གསལ་པོ་བཅོས་ཏེ་ཡོང་མཁན་ཅིག་ཅིག་དེ་བཞིན་གཤེགས་པའི་སྐུ་གདུང་ནི་རྒྱས་པར་འགྱུར་རོ་གསུང་བ་མཛད་དེ་རྒྱ་གར། ཅི་ཡ་ཞུ་ན་ད་སངས་རྒྱས་བཅོམ་ལྡན་འདས་སི་དེ་ནི་སྐུ་གདུང་པོ་ཁྱེར་ཏེ་ན་ རིང་བསྲེལ་འོ་དེ་བོ་དེ་ནི་ང་དང་མཆོད་རྟེན་ནི་ཚུལ་ལ་དེ་ནི་མ་ནི་ཕྱོགས་མ་མང་པོ་དེ་ནི་ང་དང་འཇིག་རྟེན་ནི་ཁམས་མ་མང་པོ་ན་མང་པོ་ཁྱབ་སེ་ཡོད་མཁན། འོ་སོང་པ་སང་ནི་ད་དེ་བོ་ཁྱེར་ཏེ་ན་སངས་རྒྱས་ཤཱཀྱ་ཐུབ་པའི་དེ་ནི་ང་དང་ཚེམས་ཆེན་པོ་བཞི་བོ་དེ་ནི་ང་དང་དག་ས་ཚངས་པ་ནང་དེ་ནི་དེ་ན་ཙོགས་གྲོང་ཁྱེར་སྒྲ་སྒྲོགས་ཀྱི་དེ་ནི་ང་དང་འོག་གི་ཀླུ་ཟེར་མཁན་ནང་དེ་ནི་ཀ་ལིང་ཀ་ཡི་རྒྱལ་པོ་ཞུ་མཁན་ནང་ཚིག་འཛིན་ཡིད་འོང་གི་གྲོང་ཁྱེར་གྱི་དྲི་ཟ་རྣམས་ཀྱི་མཆོད་རྟེན་རེ་རེ་བཞེངས་ང་མཛད་ཀྱག་ཟེར་ཏེ་གསུངས་པ། དོན་དག་པོ་ཁྱེར་ཏེ་ན་ཁོང་བཞི་ཁྱེར་ཏེ་ན་སངས་རྒྱས་སི་ཚེམས་ཆེན་པོ་བཞི་ཡ། འོ་ད་དེ་ནི་མཆོད་རྟེན་ཆེན་པོ་རེ་རེ་བཞེངས་ང་མཛད་ཀྱག་ཞུ་ནོག། ད་དེ་ན་གཙོ་བོ་ཁྱེར་ཏེ་ན་སངས་རྒྱས་ཤཱཀྱ་ཐུབ་པའི་རིང་བསྲེལ་ཡུམ་མ་ག་དྷ་ཡི་དེ་ནི་ང་དང་ད་བྲེ་ཞུ་ན་དེའི་དུས་ལ་ད་ང་དང་བཏབ་ཅེས་ཅན་ནི་རིགས་ཤིག་ཀྱག་ལ། ང་དང་དག་ས་འབོ་ཟེར་ཙོགས་ཤིག་ཡོང་མེད་ན་སྔན་མ་ན་འོ་དེ་ཙོགས་བཏབ་ཅེས་ཅན་ནི་བྲེ་ཆེན་པོ་བརྒྱད་དང་། དེ་ནས་ད་དེ་ཙོགས་སུ་དེ་ནས་སངས་རྒྱས་སི་སྐུའི་ན་བཟའ་ཟེར་ཙོགས་དེ་ག་ཟུག་ཞིག་ཡོད་ནའང་དེ་ཚང་མ་ལ་དེ་ནས་ང་དང་མཆོད་རྟེན་ཆེན་པོ་བརྒྱད་ལ་སོགས་པ་དེ་ཟུག་ང་དང་བཞེངས་ང་མཛད་ཀྱག་ཟེར་ཏེ་གསུངས་འདུག་བ་ལེ། དེ་ན་གཙོ་བོ་ཆོས་རྒྱལ་མྱ་ངན་མེད་ཀྱི་དེ་ནི་ང་དང་གནོད་སྦྱིན་ཁོལ་པོ་ཞུ་མཁན་པོ་བསྒྲུབས་སེ་དེ་ནི་ག་ཟུག་འཛམ་བུ་གླིང་ན་ས་གནས་དེ་ནི་ག་ཟུག་ང་དང་བྱེ་བ་གཅིག་ག་དེ་ནི་དེ་བཞིན་གཤེགས་པའི་རིང་བསྲེལ་ཅན་ནི་སྙིང་པོ་ཅན་ནི་དེ་ནི་ང་དང་མཆོད་རྟེན་བྱེ་བ་གཅིག་བཞེངས་ང་མཛད་ཀྱག་ཟེར་ཏེ་གསུངས་འདུག་བ། འོ་ད་དེ་ན་གཙོ་བོ་དེ་ནི་ང་དང་རྒྱལ་པོ་སྲོང་བཙན་སྒམ་པོའི་ཁྱེར་ཏེ་ན་དགེ་སློང་ཨ་ཀར་མ་ཏི་ཤི་ལ་ཟེར་མཁན་པོ་ལ་སྤྲུལ་ཏེ་དེ་ནི་རྒྱ་གར་མཆོད་རྟེན་པདྨ་སྤུངས་པ་ན་ད་པད་སྤུངས་མཆོད་རྟེན་ཞུ་མཁན་པོ་ཡིན་ཀྱག། ད་དེ་བཞིན་གཤེགས་པའི་རིང་བསྲེལ་སྤྱན་དྲངས་པ། འོ་དེ་ལ་དེ་ནི་ང་དང་ཇོ་བོ་རང་བྱུང་ལྔ་ལྡན་ནི་དེ་ནི་ང་དང་སྨིན་མཚམས་སུ་བཞུགས་ཏེ་ཡོད་མཁན་ནི་མཆོད་རྟེན། དེ་ནི་དེ་ན་གཙོ་བོ་མཆོད་རྟེན་དེ་ན་ཡང་ཨོ་རྒྱན་སངས་རྒྱས་གཉིས་པ་པདྨ་འབྱུང་གནས་རྫུ་འཕྲུལ་གྱི་རིང་བསྲེལ། དེ་ནི་ང་དང་དེ་ཚོ་གི་མང་པོ་བྲེ་གང་སྤྱན་དྲངས་ཏེ་དེ་ནི་བསམ་ཡས་མཆོད་རྟེན་དཀར་པོ་ལ་སོགས་པ་ད་དེ་ཚོ་བཞུགས་ཏེ་ཡོད་མཁན་ན་ཡོད་ཀྱག་གསུང་བ་མཛད་དེ་འདུག་བ་ལེ། ད་དེ་ཚོ་ཡོད་མཁན་ཀུན་དེ་ནི་དག་སའང་དེ་ནི་ང་དང་བདེན་པའི་མཇལ་རྒྱུ་ཡོད་མཁན་ནི་མཆོད་རྟེན་རིགས་མ་མང་པོ་ཡོད་མཁན་ཀྱག་གསུངས་པ་སང་། འོ་དེ་ཚོགས་པ་དེ་ནི་ང་དང་མཆོད་རྟེན་ནི་རིགས་ཞུ་མཁན་པའི་ནང་ང་ད་དེ་ཚང་མར་བསྡུ་དགོས་ས་ཀྱག། དེ་ན་གཙོ་བོ་དེ་ནི་ང་དང་ལ་སོགས་སའི་དགོན་པ་ལྷ་ཁང་རྙིང་པ་ཀུན་ནི་ནང་ཁྱེར་ཏེ་ན་དེ་ནི་སྔན་མའི་རིང་བསྲེལ་མ་མང་པོ་ཡོད་མཁན་ནི་མཆོད་རྟེན་མ་རྩ་ཆེན་མོ་བྱིན་རླབས་ཆེན་མོ་ཅན་མང་པོ་མཇལ་རྒྱུ་ཡོད་དེ་ནོག། གསུངས་པ་སང་ན་འོ་དེ་ཚོགས་པ་དེ་ནི་ང་དང་མཆོད་རྟེན་ནི་རིགས། མཆོད་རྟེན་རྣམས་དང་། སྐུ་གཟུགས་ལ་གསུངས་པའི་གནས་སྐབས་ཟེར་ན། ད་སྐུ་གཟུགས་པོ་སྤྱིར་བཏང་ནི་སྐུ་གཟུགས་པ་ད་སྣ་མིན་སྣ་ཚོགས་མང་པོ་ཞིག་ཡོང་བ་ནོག་ད། དཔེར་ན་ང་དང་སངས་རྒྱས་སི་སྐུ་དེ་ནི་ཅི་ཆོག་ག་རེ་ང་དང་དག་ས་རྒྱུ་སྣ་མིན་སྣ་ཚོགས་ལ་བསྒྲུབས་ཏེ་ཡོད་མཁན་ནི་ང་དང་དག་ས་སྐུ་དེ་ནི་འབུར་མའི་ཚུལ་ལ་བཞེངས་ཏེ་ཡོད་མཁན། འོ་དེ་ན་ཚོགས་པ་དེ་ནི་ང་དང་སྐུ་ང་དང་ཨི་ན་ཟུག་གི་རི་མོའི་ཚུལ་ལ་བྲིས་ཏེ་ཡོད་མཁན། ད་དེ་ཚོགས་པ་སངས་རྒྱས་སི་སྐུ་གཟུགས་སྣ་མིན་སྣ་ཚོགས་མང་པོ་ཞིག་ཡོང་བ་ནོག་ལེ། གསུངས་པ་ས་ནི་ད་དེ་ཚང་མ་ཁྱེར་ཏེ་ན་དག་ས་གཙོ་བོ་སངས་རྒྱས་སི་བཀའ་དེ་ནི་ང་དང་བཀའ་ཡི་གནང་བའི་ཐང་སྐུ་འོད་ཟེར་མ་ཞུ་མཁན་དེ་ཚོ་བའང་དེ་ནི་ང་དང་ཡོང་བ་ཀྱག། ད་དེ་ནང་ན་ཁྱེར་ཏེ་ན་ང་དང་སྐུ་བཞེངས་ང་མཛད་མཁན་ནི་མཁས་པ་དེ་ནི་བཟོའི་རྒྱལ་པོ་དེ་ནི་ཀརྨ་བི་ཤི་ལ་ཟེར་མཁན་བི་ཤ་ཟེར་མཁན་ཁོང་ང་མཛད་མཁན་ནི་དེ་ནི་དེ་བཞིན་གཤེགས་པའི་སྐུ། དེ་ནི་ག་ཟུག་ང་དང་དེ་བཞིན་གཤེགས་པ་སངས་རྒྱས་བཅོམ་ལྡན་འདས་དགུང་ལོ་25པའི་ཚད་ཙམ་ཞིག་ག་དེ་ནི་ང་དང་དགའ་ལྡན་ལྷ་ཡུལ་ན་བཞུགས་པའི་དུས་སྐབས་དང་། དེ་ནི་དགུང་ལོ་12ན་དེ་ནི་བཞུགས་སུ་ཡོད་མཁན་ནི་དུས་སྐབས་དེ་ཙམ་ཞིག་གི་སྐུ་ཡི་ཚད་དེ་ནི་ང་དང་ཇོ་བོ་རྗེ་ཤཱཀྱ་མུ་ནེ་ཟེར་མཁན་པོ་ད་དེ་ཟུག་ང་དང་བཞེངས་ང་མཛད་མཁན། འོ་དེ་ན་གཙོ་བོ་དེ་ནི་ང་དང་དགུང་ལོ་8པའི་ཚད་ཅན་ནི་དེ་ནི་ང་དང་ར་མོ་ཆེ་མི་བསྐྱོད་རྡོ་རྗེ། ད་གཉིས་ཀ་དེ་ནི་དག་སའང་དེ་ནི་ང་དང་ལྷ་སའི་ནང་ཁུལ་བཞུགས་ཏེ་ཡོད་ཟེར་ཏེ་གསུངས་ཏེ་ཡོང་འདུག་བ། དེ་ན་གཙོ་བོ་ང་དང་ཙན་དན་ལ་བཅོས་ཏེ་ཡོད་མཁན་ནི་ཇོ་བོ་ དེ་ནི་རྒྱ་ནག་ན་བཞུགས་ཏེ་ཡོད་དེ་ནོག་གསུང་བ་མཛད་དེ་ཡོང་འདུག། ད་གསུངས་པ་སང་ན་འོ་དེ་ཚང་མ་ད་གཙོ་བོ་ང་དང་སྐུ་འབུར་མའི་ཚུལ་ལ་བཞེངས་ཏེ་ཡོད་མཁན་ནི་སྐུ། འོ་དེ་ཚོ་གོ་དེ་ནི་ང་དང་རིན་པོ་ཆེའི་རིགས་ལ་བཞེངས་ཏེ་ཡོད་མཁན་ནི་སྐུ། འོ་དེ་ཟུག་དེ་ནི་ང་དང་སྐུ་འདྲ་མང་པོ་ད་ང་དང་ཡོད་མཁན་དེ་ཚང་མ་གསུངས་པ་སང་ནི་སྐུ་གཟུགས་ལ་གསུང་བ་མཛད་མཁན་ཀྱག། ད་དེ་ཚང་མ་རིན་ཆེན་མེ་ཏོག་ལ་སོགས་ཆར་གསུངས་ན་མཉམ་པོ་དེ་ནི་རིན་པོ་ཆེའི་རིགས། འོ་དེ་ནི་ག་ཟུག་ང་དང་ཡིན། ད་གསེར་དངུལ་མུ་ཏིག་བཻ་ཌཱུརྱ་བྱུ་རུ་མན་ཤེལ། ཡ་དེ་ནས་དེ་ན་ཚོགས་པ་དེ་ནས་ང་དང་ད་རིན་པོ་ཆེའི་རིགས་ག་ཟུག་ཞིག་ཡིན་ནའང་དེ་ཟུག་གི་རིན་ཐང་ཅན་ནི་དངོས་པོ་ལ་བརྟེན་ཏེ་དེ་ནས་ང་དང་ད་བཞེངས་མཛད་མཁན། ད་དེ་ནང་དེ་ནས་ང་དང་མེ་ཏོག་ཨུཏྤལ་ལ་ད་དེ་ཙོགས་སེ་དེ་ནས་མེ་ཏོག་ལ་སོགས་ཆར་གསུངས་ན་མཉམ་པོ་མེ་ཏོག་ཨུཏྤལ་ལ་གུར་གུམ་གུ་མུ་ད་ལ་སོགས་པའི་དེ་ནས་ང་དང་མཆོད་པའི་ཙམ་ཞིག་ཡོད་ན་དེ་བོ་ཁྱེར་ཏེ་ན་ད་མཆོད་པའི་ཆར་ཕབ་སེ་དེ་ཚང་མ་ཁྱེར་ཏེ་རྒྱུན་མི་ཆད་པ། དུས་རྒྱུན་དུ་ཞུ་ནོག། ད་མཆོད་པའི་ཆར་ཞུ་ན་དོན་དག་པོ་དེ་ང་དང་ཆར་པ་ཕབ་མཁན་ཙོགས་ཤིག་གི་སྤེ་ར་ཞིག་མ་ནི་མེན་པ་དུས་རྒྱུན་དུ་དེ་ནས་དེ་ཚང་མ་ཁྱེར་ཏེ་ན་ང་དང་མཆོད་པ་འབུལ་དགོས་ཤེས་ཟེར་ནོག་གསུང་བ་མཛད་དེ་ཀྱག་ཧ་ལ་ལེ། ཅིག་དེ་བོ་སྐྱོད། གསུངས་པ་ས་ནས་ད་ཡང་ང་དང་དག་ས་ང་དང་མཆོད་པའི་ཆར་ཞུ་མཁན་པོ་ཕྱོགས་ཤིག་ནས་དེ་ནས་ང་དང་དེ་ཟུག་ཤང་གོ་ཅེས་ཡོང་འདུག་ཨ། ད་སངས་རྒྱས་སྔན་མ་དེ་ནས་ག་ཟུག་ང་དང་གསུང་ཆོས་སྩལ་བའི་གནས་སྐབས་སུ་ན་དེ་ནས་ནམ་མཁའ་ན་ད་ལྷ་དང་ལྷ་མོ་མང་པོ་ཞིག་གིས་དེ་ནས་ང་དང་མེ་ཏོག་གཏོར་ར་མཛད་མཁན་ནི་དེ་ཟུག་གི་དེ་ནས་ག་ཟུག་ང་དང་ད་ལོ་རྒྱུས་དེ་ཟུག་ཡང་ཡོང་ང་ནོག། གསུངས་པ་སང་ནས་འོ་དེ་འོ་ན་དེ་ནས་ང་དང་མཆོད་པའི་ཆར་ཕབ་པ་ཟེར་མཁན་པོ་དེ་ཟུག་ཡོང་ནོག། གསུངས་པ་སང་དོན་དག་པོ་དག་ས་ང་དང་དུས་རྒྱུན་ཆད་མ་ནས་མེད་པ་འོ་ད་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་ད་ང་དང་དེ་ཙོགས་སེ་མཆོད་པ་མེ་ཏོག་གི་མཆོད་པ་ཀ་བོ་ང་དང་རིན་པོ་ཆེའི་རིགས་ལ་བརྟེན་ཏེ་ཡོད་མཁན་ནི་མཆོད་པ་ཚང་མ་ཁྱེར་ཏེ་ན་རྒྱུན་མ་ཆད་པ་དེ་ནི་ང་དང་ཕུལ་དགོས་ས་ནོག་གསུང་བ་མཛད་དེ་ཅི་འདུག་ཨ། ད་གསུངས་པ་སང་ནས་དེ་ཙོགས་སེ་དུས་རྒྱུན་དེ་ནས་ཆད་མ་ཆད་ད་མཆོད་པ་འབུལ་ལ་ན་མཉམ་པོ་མཉམ་པོ་མདང་སྔན་ལ་ང་དང་གསུང་བ་མཛད་མཁན་ནང་བཞིན་ནི་སྨོན་ལམ་ཚང་མ་ནང་རགས་ཏེ་ད་ང་དང་སྨོན་ལམ་རྣམ་པར་དག་པ་ཞིག་སྟོན་ཐུབ་པ་ན་ད་དེ་བོ་ཅི་གྱུར་ར་ཀྱག་ཞུ་ན་ད་སྨོན་ལམ་སྟོབས་ཀྱི་མཆོད་པ་ཞུ་མཁན་པོ་ཡིན་ནོག། གསུངས་པ་སང་ནི་ད་ང་དང་ཚང་མ་དེ་ནི་ཀ་བོ་ང་དང་ཁག་ཆེ་ཤོས་པོ་ཆོས་སྒྲུབ་པ་ཉམས་ལེན་ཅོ་མཁན་ཅིག་ཡིན་ན་དེ་བས་སོང་དེ་ང་དང་སྨོན་ལམ་ཞུ་མཁན་པོ་དུས་རྒྱུན་ཆད་མེད་པ་ང་དང་བཏབ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག། གསུངས་པ་ང་དང་སྨོན་ལམ་བཏབ་ས་ན་མཉམ་པོ་དག་ས་དགོན་པ་ལྷ་ཁང་ཀུན་ནི་ན་སྐུ་རྟེན་གསུང་རྟེན་ཐུགས་རྟེན་ཡོང་ང་ནོག། སྐུའི་སྐུ་རྟེན་ན་སངས་རྒྱས་སི་སྐུ་གཟུགས་ད་ང་དང་བཞེངས་ཏེ་ཡོད་མཁན། དེ་ན་གཙོ་བོ་གསུང་གི་གསུང་རྟེན་ན་རྒྱལ་བའི་བཀའ་འགྱུར་བསྟན་འགྱུར་རིན་པོ་ཆེ། ད་ཐུགས་ཀྱི་ཐུགས་རྟེན་ན་དེ་ནི་སྐུ་གདུང་མཆོད་རྟེན་རིང་བསྲེལ་ཡོད་མཁན། འོ་དེ་ཙོགས་སེ་ང་དང་མཆོད་རྟེན་མ་མང་པོ་མཇལ་རྒྱུ་ཡོད་དེ་ནོག་ལེ། གསུངས་པ་སང་ན་འོ་དེ་འོ་ནས་གནས་སྐབས་ན་ད་གཙོ་བོ་དེ་ནི་བདེན་པའི་ང་དང་སངས་རྒྱས་སི་དེ་ནི་སྐུ་ཚང་མ་དེ་ཚང་མ་གཙོ་བོ་ང་དང་སྒོམ་ཅེས་སི་ཐབས་སི་ཕི་ཡ་བཞེངས་ང་མཛད་དེ་ནོག་པ། དེ་མེན་ན་ངོ་མ་ངོ་རང་སངས་རྒྱས་ཟེར་མཁན་པོ་ང་དང་རང་གི་སེམས་མི་རང་བཞིན་ལ་ཡོད་དེ་ནོག། དེ་གཙོ་བོ་སེམས་མི་རང་བཞིན་ལ་ཡོད་མཁན་ནི་སངས་རྒྱས་པོ་ང་དང་ཀ་བོ་གསལ་པོ་ཆ་མ་ཐུབ་པ། དེ་སངས་རྒྱས་པོ་ལ་དེ་ནི་ང་དང་དག་ས་ཧུན་མེད་ལ་རྐྱེན་མང་པོ་སྣ་མིན་སྣ་ཚོགས་འཕྲད་དེ་བསྒྲིབས་ཏེ་ཡོད་པ་སང་དེ་སྒྲིབ་པའི་རིགས་པོ་ཚང་མ་མེད་མཁན་ཆ་ཅེས་སི་ཐབས་ལམ་ལ་ང་དང་རང་གི་ཀ་བོ་སེམས་མི་རང་བཞིན་པོ་ཧ་གོ་ཅེས་སི་ཕི་ཡ། འོ་ད་ང་དང་ཨི་ཙོགས་སུ་སངས་རྒྱས་སི་སྐུ་བརྙན་ཚང་མ་བཞེངས་ང་མཛད་དེ་ནོག། དེ་ན་གཙོ་བོ་དེ་ནི་སངས་རྒྱས་སི་གསུངས་སུ་ཡོད་མཁན་ནི་གསུང་དེ་ཚང་མ་དེ་ནི་ང་དང་གསུང་རབ་ཡི་གེ་ཚང་མ་ཡི་གེའི་གཟུགས་སུ་ཕབ་པ་མཛད་དེ་ཡོད་དེ་ནོག། དེ་དོན་དག་ཚང་མ་ཧ་གོ་སྟེ་དེ་དོན་དག་ཚང་མ་ང་དང་ཉམས་ལེན་བཅོས་ཏེ་ནང་ཀུ་ལེ་ཀུ་ལེ་དེ་ནི་རང་གི་སེམས་མི་ནང་ཡོད་མཁན་ནི་བསྒྲིབས་ཏེ་ཡོད་མཁན་ནི་སྒྲིབ་པའི་རིགས་པོ་ཚང་མ་མེད་མཁན་སོང་སྟེ་ད་ང་དང་སངས་རྒྱས་སི་གོ་འཕང་ཟེར་མཁན་པོ་ཐོབ་ཅེས་སུ་རང་གི་སེམས་མི་རང་བཞིན་པོ་ཧ་གོ་ན་མཉམ་པོ་སེམས་མི་རང་བཞིན་པོ་ག་ཞིག་ཡིན་མིན་རྒྱུས་ཆ་ན་མཉམ་པོ་རང་སངས་རྒྱས་ཁོ་རང་འགྱུར་ཐུབ་པ་ཀྱང་ཧ་ལ་ལས་གསུངས་པ་སང་འོ་དེ་འགྱུར་ཅེས་སི་ཕི་ཡ་ད་དག་ས་ང་དང་ཚོགས་བསགས་སྒྲིབ་སྦྱང་མེད་ཀ་མེད་ཅོ་དགོས་ས་ཀྱང་མཉམ་པོ་མཉམ་པོ་ང་དང་སྨོན་ལམ་རྣམ་པར་དག་པ་ཞིག་དགོས་ས་ཀྱང་གསུངས་པ་སང་ནི་ང་དང་མི་ལུས་རིན་པོ་ཆེ་ཟེར་མཁན་ཐོབ་ཅེས་སི་ཕི་ཡང་གཞི་ཚུལ་ཁྲིམས་རྣམ་པར་དག་པའི་གཞིར་བཟུང་སྦྱིན་པ་ལ་སོགས་པའི་གྲོགས་བྱས་སྨོན་ལམ་རྣམ་པར་དག་པའོ་གསུང་བ་མཛད་དེ་འདུག་པ། གསུངས་པ་སང་ནི་ང་དང་མགོ་མ་ད་ཅང་མ་ཞུ་བ་ང་དང་ཚུལ་ཁྲིམས་རྣམ་པར་དག་པ་ཞིག་རྒྱལ་ལ་ཞིག་ཡོང་དགོས་ས་ཀྱང་ད་དོན་དག་པོ་ཚུལ་ཁྲིམས་ཞུ་མཁན་པོ་འཇིག་རྟེན་ནི་ནང་ང་མི་དྲང་པོ་ཞིག་ཡིན་མཁན། འཇིག་རྟེན་ནི་ནང་ང་མི་རྒྱལ་ལ་ཞིག་ཡིན་མཁན། འཇིག་རྟེན་ནི་ནང་ང་མི་གཤིས་ཀ་བཟང་པོ་ཅན་ཞིག་ཡིན་མཁན་ཞིག་ཡོང་དགོས་ས་ཀྱང་། དེ་ནི་ང་དང་ཡིན་ད་སྦྱིན་པ་ལ་སོགས་པ་གྲོགས་བྱས་ཞུ་ན་མཉམ་པོ་སྦྱིན་པའི་ནང་ན་ད་མཆོག་ཏུ་གྱུར་པ་འོ་ད་ཆོས་ཀྱི་སྦྱིན་པ་ཞུ་མཁན་པོ་ཡིན་ནོག། དེ་ན་ཙོགས་དེ་ང་དང་ཟང་ཟིང་གི་སྦྱིན་པ་མི་འཇིགས་པ་སྐྱབས་ཀྱི་སྦྱིན་པ་འོ་དེ་ཙོགས་སེ་སྦྱིན་པ་དེ་ནི་དེ་ན་ཙོགས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར་ར་ཙོགས་སེ་དེ་ནི་ང་དང་དེ་ཕར་ཕྱིན་དྲུག་གི་ཉམས་ལེན་ནང་རགས་ཏེ་དེ་ནི་སྨོན་ལམ་རྣམ་པར་དག་པའི་མཚམས་སྦྱར་ཞུ་ཟེར་ད་གཙོ་བོ་དེ་ནི་ང་དང་སྨོན་ལམ་ན་མཉམ་པོ་རགས་ཏེ་ཡོང་ང་ནོག་འོ་ཟེར་ཏེ་གསུངས་འདུག་བ། འོ་དེ་གསུངས་པ་སང་ན་ད་ང་དང་སྨོན་ལམ་པོ་དག་ས་ང་དང་སོ་སོ་སྐྱེ་བོའི་གནས་སྐབས་ཙོགས་ཤིག་ཡིན་པ་སང་ན་སྤྱིར་བཏང་ནས་དེ་ནི་ང་དང་སྨོན་ལམ་བཏབ་མཁན་རང་ཡིན་པ། སྨོན་ལམ་བཏབ་ས་ཡུལ་ཅིག་ཡང་ཡོད་པ། བཏབ་ཅེས་ཅན་ན་སྨོན་ལམ་པོ་ཨི་དོན་དག་གི་ཕིའ་བཏབ་མཁན་ནི་དམིགས་པ་ནང་རགས་ཏེ་མེད་ནི་དེ་ནི་དམིགས་པ་མ་ནེ་མེད་མཁན་ཅིག་ག་ང་དང་བཏབ་ཉན་ཅེས་མ་ཁག་པོ་ཡིན་ཀྱག། གལ་ཏེ་སུ་ཞིག་ང་དང་དམིགས་པ་མ་ནེ་མེད་མཁན་ནི་ཚུལ་ལ་ད་བདག་འཛིན་ནི་བློ་དང་བདེན་འཛིན་ནི་བློ་དང་མ་ནེ་འབྲེལ་མེད་མཁན་ཅིག་གི་ཚུལ་ལ་འོ་དེ་ཙོགས་སྨོན་ལམ་བཏབ་ཐུབ་མཁན་ཅིག་ཡོད་ན་ད་དེ་ནི་ཚང་མའི་སང་རྒྱལ་ཤོས་པོ་ཡིན་ནོག་པ། དེ་མེད་ད་ཡིན་ན་ཡང་འོ་ད་དག་ས་ང་དང་ན་ཚད་པའི་ཁ་རང་རང་སོ་སོ་དེ་ནི་སྨོན་ལམ་བཏབ་སའི་ཡུལ་ཡང་བདེན་པ་རང་ང་དང་སངས་རྒྱས་དང་རང་བཞིན་དང་ཁྱད་མ་ནེ་མེད་མཁན་སྨོན་ལམ་བཏབ་མཁན་རང་ཡིན་ན་ཡང་དེ་ནི་བདེན་པའི་ཅིག་ད་ཅི་ཞིག་ཆོག་ག་རེ་རང་བཞིན་ནས་རང་ཟེར་མཁན་ཅིག་མ་ནེ་མེད་པ་ཡིན་ན་ཡང་དེ་ཟུག་གི་ངར་འཛིན་དང་བདག་འཛིན་ནི་བློ་དང་ཤུགས་ཆེན་མོ་མེད་པ་ཡིན་ན་ཡང་འོ་ད་དེ་ནི་ང་དང་རང་ངས་ག་བོ་ཁྱེད་ད་ན་སྨོན་ལམ་བཏབ་རྒྱུ་ཡོད་པ། དེ་ན་ཙོགས་པ་བཏབ་ཅེས་ཅན་ན་སྨོན་ལམ་པོ་གཙོ་བོ་ང་དང་འཁོར་བ་ན་ངན་སོང་ང་ཐར་ཅེས་སི་ཕིའ། འོ་ད་ང་དང་རང་གི་རྒྱུད་ལ་སེམས་མི་ནང་ཞི་བདེ་ཐོབ་ཅེས་སི་ཕིའ། འོ་དེ་ན་ཙོགས་པ་ཁྱེད་ད་ན་རང་གི་ཆོས་དགེ་བ་ཅི་དང་ཅི་ཞིག་མཛད་ད་ན་དེ་བོ་ལ་ཁྱེད་ད་ན་བར་ཆད་མ་ནེ་མི་ཡོང་པ། འོ་ཚེ་འདི་ནས་ཁ་ད་ནི་ང་དང་བདེན་པའི་རང་ད་ཙམ་ཉན་མཁན་ཅིག་རང་གི་སེམས་པ་བོ་ལགས་མོ་བཅོ་ཐུབ་ཅེས་དང་སངས་རྒྱས་སི་གོ་འཕང་ག་ཟུག་ལ་ང་དང་མ་འོངས་པ་ན་སྐྱེ་བ་ནས་སྐྱེ་བ་ཞིག་ག་ཐོབ་ཐུབ་ཅེས་སི་ཕིའ་སྨོན་ལམ་བཟང་པོ་ཞིག་ནང་རགས་ས་དེ་ནི་ང་དང་ཚང་མ་སྨོན་ལམ་བཏབ་དགོས་ས་ཀྱག་གསུངས་པ་སང་ད་དེ་ཙོགས་སྨོན་ལམ་མཆོད་པ་ཞུ་བ་མཛད་མཁན་པོ། འོ་ད་དེ་རིང་ང་དང་ས་བཅད་དེ་བཞི་པའི་ནང་ང་ད་དེ་ཟུག་ཅིག་གསུང་བ་མཛད་དེ་ཅི་འདུག་ཟེར་ཏེ་ཞུ་ཅེས་ཡིན། ཇུ་ལེ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།